ແລະເນຊາເບດດີປາແລ້ວເນາະເອົາເນຊາເບດດີປາແລ້ວເນາະເນາະກໍລະອໍມາແລ້ວເນາະເນຊາເບດທູດາບີຊາເບດປຽກວ່າແລ້ວເນາະເວນາອີຊາເບດມາແລ້ວເນາະເວນາອີຊາເບດມາໂທບີເຂົາແລ້ວແລ້ວເນາະມາເດນາເບບີເຈ້ ไปหมดไทยหมดไทยไปหมดไทยหมดเดียวไปหมดไทยหมดเดียวหมดไทยท่านบักก็เลยจีนี่ถั่วนี่เลยเปล่านะสามองเดี๋ยวเมสซาเบบาเปล่าบักก็รอละอ้อบ่าเนาะอูราบีเมสซาเบวีวาเก่เลยเปล่าเนาะอ่าดิซาเบ ကမင်းသားကြီးရဲ့စားပေးမှာနော်ပထမဆုံးလုံးနေတဲ့ဒီစားပေးပပပါသေးလို့စုမှုကတောင်းပေးပါတယ်ဗျာနော်ဘူရာဘီဝေးတယ်ဗျာနော်နေစားပေးဖြစ်ပါတယ်ဗျာနော်အမကတော့လက်ဩပါပဲဗျာနော်ဘူရာဘီကမင်းသားကြီးမိထားတဲ့ဆရာလေးတင်ထားပေးတဲ့ကမင်းသားကြီးခေါင်းနဲ့တက်ထားတယ်ဩပါ ยาเลยเนาะตีนเนี่ยเงยปาละแล้วเจ้าเสียเลยกูเป็นนายแกนลงไม่ได้เนาะข้างหน้าไปตัดท่าแกเลยเปียเนาะมันนายซาเปถูดาบีไปโตเลยเปียเนาะแล้วล้อเจมาเนาะเตี่ยวซาเปตองลงจีเนาะเราตะมั่มมาไม่ได้ชื่อได้บ่เปียเนี่ยซาเปဖြစ်ပါတယ်เปียเนาะ เนซาเบทูราบีเสียเลตายาเสียบิเตนาเบบิกูมินดาอีเบชะละเดเปียก้าวมาเดเปียเนาะเอ้าเดจิเจนาเอ้าเดจิเจนาจาเลชะละมาโอ้โหเบียวเบียวโอ้โหมาเนซาเบบาเอนาบีก้าวเวราเดก้าวมาเดเปีย เดี๋ยวดูดีกันยิ่งเสียมาเสียเลยเนี่ยไม่ได้เนาะลูกจีนแท้ว่าเลยเปล่าเนาะแต่เกลือเราลูกจีนไม่แท้อุ้ยสุดเลยจีนจ่าเดี๋ยวเปล่าเนาะจับไปดูดาบีเว้ยมาเลยเปล่าเนาะนี่อยู่เนาะเป็นเราคนละคนที่ โอเคแบบนี้เนาะไล่ปองเลยปองเลยปองเลยเปียเนาะเดนาบีกันเว้ยเลยโอ้ดีเลยเนาะซาเบเนาะตะพันตะพันเดียวมันไม่ป่าวดูจ้ะไม่ป่าวจ้ะดูเปียเนาะ มันใจเยอะป่ะมันตะเนี่ยป่วยเลยเนาะยังกว่าช้าไปเลยเนาะมากระโดดละอ้อบ่เปียบูราบีกูไม่ได้อีแกก็ลงมาเนาะอีบัวเอ๊ะยาเนี่ยถั่วว่าเลยตัวนี้นี่เลยนี่ไม่น่าไปช่างนะพอว่าเราไม่ช่างโอ้กล้วยเปียกว่าเลยไม่น่าเราดีอยู่ ไล่โดราบีเนี่ยไอ้ซาเบดโลป่าววาแก่บาบีเปียเนาะมะกะร่อญิมาบักกะวันซัดติยัชชีวาบีဖြစ်ပါလေဗျဟုတ်ပါလေဗျမပါဘူးဗျာအေးဒီဒီတော့မှာဘူကြီးမင်းနိုင်ပါငါရလောက်ရသေးလားတဲ့โอเคကျွန်တော်မေးပေးပါမယ်ဗျပါလေဗျဒိုราบี เฮ้ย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 เ
feel no one and line up and I got to go here. Okay, so like share it like could you be that bomb, you know? Yes, all them. ဆက်ခေတ်လာတယ်ဆက်ခေါင်းရရင်ပြွေးလို့ဒီလိုယူနေအကျူးရဲ့ဟာဆက်ပြေတလုံးဝေးွားခဲ့ပါတယ်ဗျာနော်မကတော့လက်တူးပါဗျာနော်ကျွန်တော်တို့မြန်မာဘက်ကနမတာနဲ့ဥဆောင်နေပါတယ်ဗျာနော်အဲဒီနေ့ကတော့ကြောင်းစီရနဲ့တူကိုမင်းသားရဲ့အစဲထောက်တွေလဲနော်ဇဲထောက်တလို့ပဲဗျာနေ့စားပေးပါဗျာနော်နေ့ရဲ့ဒီစားပေးကတော့ပိုက်တိုးမလားကြည့်ရမယ်ရလေးတာရပဲ ဒီလိုอ่ะเนาะရိုက်လုံးอ่ะမဝင်တော့ဦးထင်တာဗျပိုက်ခောက်ပြီးတော့ကြာသွားခဲ့တယ်เนาะမကတော့1 2ဖြစ်သွားပါပြီဗျဟုတ်ခဲ့ပါအရန်မြူးမဲ့1 2ပါဗျเนาะဒီကိစ္စဘယ်နဲ့ပြန်ပြန်အပင်းတွေပါတယ်မြူးမြူးကြီးဟုတ်ခဲ့ပါကိုသိန်းဝင်းအများကြီးပဲကျေးဇူးတင်ပါတယ်ဗျเนาะလိုက်ရှယ်လေးနဲ့လည်းကျေးဇူးပြုကူညီပေးတာပါဗျเนาะနေ့စားပေးပါဗျမကတော့1 2 ပါဦးရပြီဆရာလေးပြီးတာတယ်တင်တာပေးပြီကိုမင်းသားကြီး ကျွန်တော်တို့ကဗျာနော်လိုက်လဲလွှဲရတယ်မရှောင်လင်တိုင်းလိုပဲတက်နေရတယ်ဗျာနော်မကတော့ဒူးဝမ်းပါဗျာနော်ဒူးလွှမ်းပဲဒူးဝမ်းမှာကျွန်တော်တို့ကုမင်းသားရဲ့စာပေဘယ်လိုမျိုးအလုပ်လုပ်မလဲဆိုတာကျွန်တော်တို့စောင့်စားကြည့်ရှုရမှာဖြစ်ပါတယ်ဗျာနော်ကျွန်တော်တို့ရွေးပါတဲ့အတွက်ကြောင့်ကျွန်တော်တို့ ပါတယ်ဗျာနော်ကျွန်တော်တို့ပြက်သွားမဲ့ထင်တဲ့ချင်းကိုလိုက်တင်ထားပေးတာဗျာနော်တကယ်ပဲအမကတော့1 2ပါဗျာမကတော့1 2ပဲလိုက်ရှယ်လေးနဲ့လည်းကူညီပေးတတ်ပါဗျာနေ့စားပေးထိုးတာပြီဆရာလေးရတာတဲ့မင်းသားတင်ထားတဲ့ဟုတ်ပါတယ်ဗျာနော်ဟုတ်ကဲ့ကျွန်တော်တို့ရွှေပြင်ပါတယ်နော်တိုက်တိုက်ဝါနဲ့နော်တခဲနဲ့အပေးကြတာနော်ရန်ကို ဘိုးယူဝန်တာဖို့ကောင်းပါတယ်ဗျာနော်ဒီပွဲလေးကလည်းမနေ့ကပွဲလို့ပဲနိုင်ပါသေးလို့နော်မင်းသားစားပေးထိုးတာပြီဝေးပါတယ်ဗျာနော်တနေ့လေးကွာ7လုံးစားလောက်ပဲဟုတ်ကဲ့ကျွန်တော်တို့လက်4လုံးစားလောက်ပဲဝေးသွားတာဖြစ်တယ်ဗျာနော်အဲ့လေးရဲ့စားပေးဖြစ်ပါတယ်ဗျာ นี่ซาเบดูราบีกูไม่ได้คู่ได้เสียเล็ดตินนะบีซาเบดูราบีเอาไปเลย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 
Magaro, two amavano, Gomena is Savi Pibare. Two amano, General Tiny Blue, two law, Gomena is Savi, no level to the South, I teach you about Pibare. What's in Dora there? And I be by what of you? I do that. Mantai, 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 mantai,
ဟုတ်ကဲ့ပါမကတော့ကျွန်တော်တို့3 2ပါဒါနေ့ရဲ့စပြပါကျွန်တော်တို့ကြောင်းစီရစီမှာနှလုံးစက်တိုက်ပေါက်သွားခဲ့တယ်ဗျာနော်အချာလေးပုံမှန်ခြေတိုင်းမကစားနိုင်တာဒါကျွန်တော်တို့ရဲ့ဟာကွက်တစ်ခုလို့လည်းပြောရမယ်ဗျာနော်အချာလေးနဲ့တန်းနိုင်လို့ကြိုးစားပေးမယ်ခြေခြေလို့လိုက်ဖို့ကြတော့သူ့မှာအနေငယ်5 အဲ့နော်မန်ကျိုင်ကျွန်တော်ကောက်ဆက်သွယ်ပေးပါမစင်ကြာလေးယူကျွန်တော်ကျွန်တော်ကဘာပေါ့ဝါခဲ့ပြန်ပြန်မောင်မန်ကျိုင်ဘယ်ပေါ်ရင်တော့ညနေခင်းတော့မန်ကျိုင်ဝေးကျွန်တော်ကိုမျိုးမင်းမစင်ကြာနေဆက်သွယ်လာပေးပါလို့နော်ကျေးဇူးပြုပြီးတော့ဟုတ်ပါပါဗျာဆက်သွယ်ပြန်အော်မကတော့ကျွန်တော်တို့ဖို့တူးပြွားခဲ့ပြီဗျာနော်တမျိုးမျိုးမဲ့ဖို့တူးမှာ เดี๋ยวจะดีซาเบโอกากวยไหนมาดีลูกมันใจต่อยังไงเนี่ยนี่ซาเบบ่ครับอาเปียก็บ่ครับ4 5อันเต็มเนี่ยได้แล้วเลยไซเบเต็มเนี่ยอย่าเลยมีดาบีเตนดาบีกุมินดาอี ตากูจ้ะรู้มั้ยจ้ะเนี่ยล็อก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 ล็
ใช่ได้คุณนี่ซาเป้ไปบาเนี่ยนี่ซาเป้ปูจินโทรแล้วเด้เอามาเลยเปียเนาะนี่อ่ะปูจินแล้วมากันลาออกไปเปียเนาะจรไปกองนี้อยู่ที่ไปตายาเลยไปจ่าไว้กันเลยเปียเนาะไม่เต็มมาดาวเปียเนาะดีแล้วอ่ะ มันใจอยู่ของนี่มันใจอยู่ของเนาะมันใจอยู่ของนี่ท่านใจไปเต็มใจโอเคป่ะเปียมากันเนาะไฟผู้ป่ะเปียเนาะไฟผู้มาอันนี้จะไปบลูไปตัวอะไรสุดจะจี้ป่ะเปียมันใจอยู่ของใจไปเต็มกำลังเลยเดี๋ยวดูเนี่ยคุณนายมีได้เสียเลยมาแล้วเปียมีได้ อ่ะเบี้ยล้านนี่เนี่ยญีโกเนี่ยมาจัดด้วยบาเนี่ยหลูเนาะอะกูมิวมิวก้าวเนี่ยดีอ่ะเป้อเสียดาไปเลยดิไอ้กูมิวมิวก้าวมาเสียญาติสัตว์ด้วยเนาะเดนาบีแกกวยได้เอามา
fare, piano. ก็เลยกูยิ้มมาดิเป้เป้จิตตันนี่แหละโหเนาะท่านเบิกก็จิตไม่ตับบ่อูโหเนาะเออแล้วเราจะมีมาดิเป้เป้จิตตันนี่ลูกบ่ามันใจอยู่ของมันใจอยู่ของเลยเนาะใส่ไปเต็มกําลังเที่ยวมันใจมันใจอยู่ของเนาะมันใจอยู่ของมันก็รอไฟผู้บ่อันนี้ซาเว่พี่บ่าเลยเนาะไฟผู้บ่าเนี่ยซาเว่ไฟตู้บ่าสิรู้สุบ่ก็ตองไปบ่าเลยเนี่ย ဒီလိုကတော့ခုနကကမကတ်ကိုကျွန်တော်တို့မြန်မာဘက်ကတောင်းပြောစကားပြောနေတာဖြစ်ပါတယ်ဗျာနော်မဟုတ်ခင်တော့တယ်စိုက်ပဲစိုက်ပဲနော်လေမင်းသားကြီးစပေးစပေးထိုးရမှာနော်ကျွန်တော်ထိုင်ပန်းနဲ့ပွင့်တာရည်တဲ့စောင့်ချင်းပြီးတော့ဟုတ်တယ်ဗျာဒီပွင့်ကတော့အနည်းရဲ့ပုံမှန်တိုင်လုပ်နေတဲ့ပွင့်ဖြစ်ပါတယ်ဗျာနော်စိုက်ပဲလို့စိုက်ပဲနော်ဟုတ်ကဲ့ပါကိုစံကြီးခြေရာပြီလို့အများကြီးကျေး
ကောင်းနေညီလေးဦးလေးမှာဝင်မှန်ပြုကမယ်ဘုရားညီလေးဗမာဘက်ကပဲပေးကြည့်တယ်အထွက်နေတာဗျအနည်းစားပေးဒေါ်လာပြီအနည်းစားပေးဒေါ်လုံးထမ်းမှာပေါ့ရတဲ့တော့မကတော့စစ်ဖို့ပြွားခဲ့ပြီဗျဒါဒီပွင့်ရတော့เนาะကျွန်တော်တို့ပုံမှန်အနည်းပုံမှန်အနည်းเนาะကျွန်တော်တို့ဒိုင်မြဲလောက်တဲ့ကွင်းလေးဖြစ်ပါတယ်ဗျเนาะကျွန်တော်တို့ဇာတိရတလားတော့ဒီတိုင်းမြမပွဲကိုစောဖို့အတွက်အနည်းမနှက်ကိုစားပေး ဒါပြီဆရာလေးမာရပြပြီကိုမင်းသားကြီးဟေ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 း
ကျွန်တော်ဖေဖို့ကောက်ပါမယ်။မန်ချက်ကြီးတယ်လို့လေ။ကျွန်တော်ဖေဖို့ကောက်ပါကိုကြီး။ဟုတ်ကဲ့ပါ။ဟောပါတယ်။နေစားပဲဖြစ်ပါတယ်။ဘုရားပြီ။ဆရာလေးဒါရပါတယ်နားပြီ။ခမင်းသားကြီး။ ဒီလေအကောင့်မစင်ကြမှာအဲ့လိုက်တော့ဒါကြီးအကောင့်မစင်ကြမှာအချက်အပ်ပေးပါလို့အကောင့်အပ်ပြီးတော့မစင်ကြတော့တစ်ချက်ဝင်လာပေးပါလို့ညီလေးနော်ဟုတ်လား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 ဟုတ်လ
ဒီလိုက်တော့ဘာကတရားရောတယ်နှစ်ယောက်ပဲမြင်တယ်တဲ့နှစ်သုံးပေးရတာဘာကိုရေနော်ကိုမင်းသားတို့နှစ်သုံးပေးရတာဗျာနော်ကျွန်တော်တို့ကျွန်တော်တို့ဆွေမြမာတွေကနော်ကျွန်တော်တို့ဒီပွဲကိုနှစ်သုံးပေးရတာဗျာနော် ဘာကဘာလဲဘူးစစ်ဘယ်ဘူးစစ်မကတော့ဘူးစစ်ဘယ်ဝေဝါခဲ့တယ်ဗျာနော်ဒီလုံးလေးတော့ပေါလိုက်တော့ကျွန်တော်တို့မကျေတော့မှန်တယ်အကြိုက်ဖြစ်တဲ့ဖိုက်စစ်ပြစ်မှာဗျာနော်ဟုတ်ကဲ့ဘူးကတော့စစ်ဖိုးပါဗျစစ်ဖိုးပါနေစားပေးဘလို့မျိုးသွားပြီးတော့စောက်စားကြီးချွေးရမှာဖြစ်ပါတယ်နေစားပေးထိုးတာပြီ ဒီလေမယူနဲ့တော့7ဘိုးပြစ်သွားပြီဒီလိုယူနေတယ်ဆိုလဲမှာနေရာလောက်ပဲယူလိုက်လေเนาะဒီတော့အပြည့်လဲဆိုအမကတော့7ဘိုးပြစ်သွားပြီဒီလေမကတော့ကွေးချင်းသွားပြီဟဲ့ဒီဘက်ကစီကွန်ပန်ကြီးလေးเนาะကစီကွန်ပန်မှာဘိုးပြောက်ဝင်ခေါ်တယ်ဘိုးပြောက်ဟိုင်းဘိုး ရပါဖဲတယ်မြင်တယ်မှာဒီလိုလေးနဲ့မျက်ရည်တွေပူတိလောလောကြိုက်ပြပါလားအဲ့ဒါကကျွန်တော်ကလည်းချစ်တော့တာလေအဖေကိုဘယ်လိုလဲဘာလို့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 လဲ
Aro, who saved him? I don't know. The Melanie Yaramanella. Let's have it, Rabi. Oh, but if you are not saving low drama, Pavido. Shima, Lima, Piwaga, Piano. So do I know if you are the Novena? We did it to me at a query and in 90 days. ก็จนรู้เอามาด้วยเต็มหมดครับผมมินดาอีเตียวอยู่ในยอกเป็นมีนะเอาได้เปียเนาะเราคุณมินดาอีเนี่ยตาแม่นี่ลุมมีนะขึ้นไปเลยเนาะบ่เนาะปริตัจีมิงลาบ้องเนี่ยคาญ้องจักไปเปียเนาะจนรู้แชมป์กะกุซุยอำมาสะโทมาขึ้นไปเลยเนาะเนาะสะโทบีป้องมาเลยเสียเลยมินดาอี Can't tell out of me, clear, you know.
got a lima, Kuna Mabia, Mida Yara, Chanel, Long John, the body at it. Chill, Kakazani, or a three at Yama Sura, Mao, Diniama, Mida Yara, Chap Yali, our chip at it. Long Yan did the lad, Long Yan did the lad, I did the lad, you know, because other man, you know, a Pima Pioda, or Gijima, Yamana, China, Pitta, you know, what of Yamabagani, we are Pima, the chip at it. Kumidai, Turavi, Karavi! อ๋อเลยอ่ะเนาะจนเราโอ้บ่าไทยเนี่ยแหละจนเราน้องๆเปียวน่ะกะซ้านี่อ่ะเราจนเราหนีด้วยอ่ะเลยจ้ะเนาะกูมีตาอีอ่ะแหละญาติมาสู่แล้วใส่จันเนี่ยดีกว่ามาแล้วใส่เนี่ยบีกะซ้านี่อ่ะเราจนเราหนีอ่ะเลยจ้ะเนาะอันนี้สาเป็นซะโทมั้ยจ้ะเนาะกูอ่ะคุณน่ะมาเล้มั้ยจ้ะเนาะคุณน่ะมาเล้มั้ยเนี่ยเราชั้นนี่ก็อู้ส่งท่าเราจนเราหนีด้วยอ่ะเลยจ้ะเนาะอันนี้บ่รู้ดิอ่ะแม่ชามเลยตอนจนเราส่งจี้อ่
ตะลงอ่ะจนเราเนาะดีอ่ําเนี่ยชวยมัดนี่ลูกบอกให้แล้วมาม้าบ่าวเปียเนาะจนเราเบเจียเบเจียโทยจนเราโหเปล่าไม่ซวยตลอดเลวโหละเจก้องมาไปเปียเนาะดีเว้ยอ่ะเนี่ยนายเนี่ยตะแกมาแล้วเนาะคั่นเลยมาเมียเลยเนาะโอ้ดีเลยเนี่ยอ้าวแกอเนซะทูราพี่โอ้ เออนี่ซาทูราพี่โอ้โหอ๋อเนาะจนเราพี่ๆอย่าปัดท่ามาเสียจ้องจนเราไม่ก้าวสู่เราท้ายนี่อ่ะอลุยะนี่เลยเปียเนาะชื่อบัญชีโทรไลน์โทรชื่อโทรไลน์เนี่ยเสียจ้องเนี่ยเล่นนี่เลยเปียเนาะดีชิงวันนี้มาเนาะตัวอ่ะกูไม่ได้รู้ซาไปเปียดีมั้ยดีก้าวดีมั้ยกูมาเปียเนาะทูราพี่ อภิเนี่ยซาลีเราจรเราหนีขึ้นอะไรกะอากาศกะตาเราจิอากาศวานาจิปริตัยจิเกเหมียดิเจวาเราจรเราเมียนมาเนี่ยท้ายเนี่ยคัดแต่คําว่าเราจรเราเนาะเมียนมาบลูเว้ยเปียวๆเมียนมาสู่ได้คงตะบี้ตะคู่ก็รอเยโทไนแกมะล่ะสู่เราจรเราส่งจิยามั้ยอณีท้าก็รอยောက်ชื่อนี่เปียเนาะจรเราอณีตัวก็แลจรเราบลูเว้ยเปียเนาะจรเราเมียนมาก็รออาเปจ้าบาลูจรเราดิเนี่ยนี่มิตรยักษ์กันมาเนาะเมียนมาเมียนมามาเปียเนาะ โทราพี่ไม่ได้ก้าวเลยเปล่าก้าวไม่รู้ไม่ก้าวไม่รู้เนี่ยอะไรเนาะมันเชื่อไม่เชื่อเนี่ยเปล่าเนาะเราตัวเมียในงานมาแค่เราเลยต่อเลยเนาะเฮ้ยเฮ้ยวันนี้วันนี้เฮ้ยไปไม่ก้าวมันต้องเสร็จก้าวมาเลยกูไม่ได้ยี่เด็กแกอาศัยท่านเอาเนาะเราเจ้าอย่างนี้บลูเว็บพิกเก็ตพิกเก็ตเนาะ เราอู้เชียงมาเนี่ยมาได้ท้ายสุดแล้วอาจารย์เลยไปช่วยพี่แล้วจี้เลยเชียงมาเลยเอาเด้อันนี้นี่ได้ยังเนาะตะแกเราเจอตาโลกมาเป็นเปล่าหรือยังเนี่ยเนาะเดี๋ยวกูมีเปล่าตัวเนี่ยมาคงกองสุราเนาะเนาะในงานในการเลี้ยงดูเป็นเปล่าวะพวกเราจะเนาะเราดีเนี่ยมาสร้างทุกที่เปล่าจริงนะเนาะ เนี่ยมาเลยวะเนาะเนี่ยมาเลยด้วยจนเราจีด้าคุยมาคิดซานี่เลยกันนะมาจนเนี่ยไม่ต้องยาวอยู่ไปไหนเนาะเนี่ยมาในเนี่ยมาปีด้าเลยมาจนแชร์ดิวคักๆกันนั่นอะไรมาไอเดียเลยโทราพี่ไม่ได้โอ้โหก้าวเลยเปล่าเนาะจนเราไอเดียเนาะไม่ได้ลองดูดูเปลี่ยนลองเนี่ยนะเกี่ยวจนเราเนาะชิ้นสี่ก้อนเนี่ยเดลี่ลุเลยเปลี่ยวมาไปแล้วเนาะจนเรา วาสนาชินีเนี่ยเนี่ยตะเกี้ยวจี้อ่ะแกเนี่ยปวยลิตะปวยป่ะเนี่ยเนาะจนเราเสียจ้องถึงหน้านี่แหละไข่แกมาที่ปวยลิคันกะซ่าล่ะเปียเนาะกับมาเปียเนาะโทราพี่โอ้โหเสียเลยเสียเลยอ่ะเนาะจนเราอำมัดอยู่เนาะเนเน่โหป้อดาเนาะหมูเปียเนาะพาท้ายซาเป็นสุดาเนาะเลยจนเราอย่ามาปี่ดาได้ติบาเลยเนาะจนเราพาหมูมาพาหมูได้หลูดิมาติมาวะเนาะคันซ่าหมูได้หลูดิมาติมาวะ ไทยเนี่ยสามย่าเราตะเกียบเนาะจนเราเลยจีตาโลกมาตลอดเนี้ยๆคักคักกันอยู่อะไรตะเกียบเนาะงาเป็นนี่กูไทยนี่เนี่ยพังหมดเลยไม่รู้ว่าเอาเปล่าเนาะจนเราเลยเล็กชี้กูเฉยมาจีตาไล่กระซ้าเนี่ยตุ๊ดเดียวมาแล้วแม่เสียเลือดเลยกูจิ้นซ่าเลยเปล่าเนาะจนเราไม่มีดาวเลยจนเราอภิเษกเปลี่ยวลงมีอะไรบ้างเอาแต่งาเป็นนี่พี่เด็กเนาะยามมาในงามงาเป็นนี่สุดละคักกระซ้าละช้าไปเลยไทยในงานยาวมาแต่งาเป็นนี่อันยาวต้องแค่เนาะยาวเป็นยังไงเ
ပြောင်းနေတော့မယ်ဗျာเนาะကျွန်တော်တို့ကောင်းပါတယ်ဘယ်လိုပဲဖြစ်ဖြစ်မြန်မာတွေဒီလိုပြောရဲဆိုရဲပြောရဲဆိုရဲတဲ့ဆက်ဆံနိုင်တာကိုလည်းเนาะကျွန်တော်တို့မင်းသားကြီးတို့တရားဝဲရှိပါတယ်เนาะကျွန်တော်တို့ဟောပါတယ်ဘယ်လိုပဲဖြစ်ဖြစ်เนาะလူချင်းတွေလည်းเนาะအခုပဲကျေးဇူးတင်ပါတယ်ဗျာเนาะကျွန်တော်တို့ဟိုလာပြီမင်းသားကြီးโอ้ဘယ်လိုလုပ်လဲဆဲလား ဆရာလေးကဒူးနာနေပြတော့ကြတော့ကျွန်တော်တို့တင်းတင်းရဲရဲဘယ်လုံးမှမတိုက်ရဲဘူးကြတော့ကျွန်တော်တို့ဆရာလေးကလက်တလုံးမှဒူးဝေဒနာကိုတကယ်ကိုခံစားနေရတာဝေဒနာရှိတယောက်ဖြစ်ပါတယ်ဒါပေမဲ့တော်တော်များလဲဆရာလေးကမြန်မာဆိုတဲ့เนาะကျွန်တော်တို့မြန်မာဆိုတဲ့သွေးနဲ့ကျွန်တော်တို့เนาะတကယ်ကွဲတွေကိုရင်းပြီးကစားနေတာပါเนาะကျွန်တော်တို့ ဗန်လင်ကိုလာတဲ့ခါမှာလဲဆရာတို့ကျွန်တော်တို့ဝမ်းဝမ်းနေခေါ်ကစားပါတယ်ကြတော့ခေါ်ကစားပါတယ်ဒါပေမဲ့ဆရာလေးကသူဒူးနာနေတဲ့တော့ကျွန်တော်တို့တိတ်မကစားပေးဘူးပဲเนาะဒီဘွဲမှာကစားတဲ့ဆိုတာကျွန်တော်တို့မြန်မာဆိုတဲ့သွေးနဲ့ကစားတာဗျာเนาะတကယ်တော့ပတ်စံအဓိကမဟုတ်ပါဘူးကျွန်တော်တို့မြန်မာတွေရဲ့အဓိကလုံဆောင်ချက်ကိုပဲကျွန်တော်တို့အားပေးရမှာဖြစ်ပါတယ်အခုချိန်မှာမင်းသားကြီးတ
ကဲကျွန်တော်တို့เนาะကိုမင်းသားကြီးတော့ကိုမင်းသားကြီးတို့တိုင်းဘုတ်ခေါ်ထားတယ်ဗျာเนาะကျွန်တော်တို့မြန်မာဆိုတဲ့ဂုံဘုတ်ကိုကျွန်တော်တို့ထင်းကျောင်းပေးထားတဲ့ကျွန်တော်တို့ကိုမင်းသားကြီးနဲ့ចောင်းဆရာကိုလည်းကျွန်တော်တို့မြန်မာပြည်သားတွေအားလုံးအားပေးစီခြင်းပါတယ်ဗျာเนาะကျွန်တော်တို့ဘလို့ပုံစံနဲ့ပဲဘလို့ပဲရင်တော့ဖြတ်တန်းဖြတ်တန်းခဲ့ကြเนาะအခုချိန်မှာကျွန်တော်တို့ ဒီနာပြီရိုက်ပြီဟိုဟိုဒီနာပြီတကယ်ကောင်းတယ်ဗျာเนาะစပီးပါပါနဲ့ထိုးထားပေးမယ်ဒါပေမဲ့ထိုင်းနေရเนาะဓာပင်တွေကိုတို့ဖန်ချင်းရနေတဲ့အခါမှာလည်းကျွန်တော်စာပင်ရတော့တောင်းတာစာပင်တော့မပေါဘူးဗျာเนาะကျွန်တော်တို့ဓာချင်းနေလိုင်းချင်းတွေကိုတကယ်တိတိကျကျသွားခင်မှသာလေကျွန်တော်တို့အံအံပြီးတောင်းနေတောင်းအံပြီးတော့ပဲဓာချင်းတွေဝင်มาဖြစ်ပါတော့เนาะဒါပေးနေပါလေကိုရေဟုတ်ကဲ့ဗျာเนาะကျွန်တ
ဒီကနေ့ကျွန်တော်တို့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 
干部的毛利的这边，然后北京呢，就到可能干地下的老村了，地位啊，就给我们内务官，然后把马关山呢，别断没成。鼓大力，国民大义，鼓掌。ကျောင်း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 ကျောင်
တို့ကိုချင်းနေရောထိုးချင်းနေရောဗျာเนาะကျွန်တော်ရင်းထိုးနေရတဲ့အချိန်ကာလတခုကြာရောက်နေပါတယ်အဲကြောင့်မို့ကျွန်တော်တို့ကပြောမယ်ဆိုစာပြီးပြစ်တာကိုသွားကြည့်လို့တော့မရဘူးဗျာเนาะအာကသာကဘာလို့ပြိတဲ့ကြီးကိုအဲ့ဒါတစ်ချက်ပြောချင်ပါတယ်ကဲအနစ်စာပြီးထိုးထားမယ်အိုးဟိုဆိုရင်တော့ကျွန်တော်တို့เนาะဟိုဘယ်ကစားသမားမစုကျွန်တော်เนาะနှစ်သားတွေလည်းမဟုတ်တဲ့အတွက်ကြောင့်မို့ကျွန်တော်တို့ဖမ်းနိုင်မှုကတော့ခဲရင်ပါတယ်ခိုင်းစားပင်ကတော့ထိုင်းနေရဆိုတော့၅ပင်လို့ဆိုခိုးနေထိုးသားလည်းကြရတယ်ဗျာเนาะကျွန်တော်တို့မြန်မာပြည်မှာဆိုရင်တော့6ပင်ဆိုလိုက်5ပင်ရှင်းဆိုလိုက်နဲ့အသားမကြဘူးလေเนาะကျွန်တော်ပြောချင်တာတော့ခိုးရင်မှာထိုင်းနေရ5ပင်တွေကိုတကယ်ကိုတိတိကျကျနဲ့ကြားချင်းဗျာเนาะတကယ်ကိုကောင်းပါတယ်เนาะဒီကဲကိုတိတိတတ်တတ်နဲ့ထိုးထားတာဗျာဒီသုံးပြတဲ့အတွက်ကြောင့်မို့စာပစ်ကတော့စိနိုင်မှနိုင်မယ်ဗျာเนาะကျွန်တော်တို့ကိုယ်လာပြီဝေးတယ်ဗျာเนาะကျွန်တော်တို့ဦးမင်းသားရတော့တကယ်ကိုအာတူမန်တနဲ့မြန်မာဆိုတဲ့ဂုံကူတော့တပီးရိုးထူးနိုင်မလားဆိုတော့ကျွန်တော်တို့ကြည့်ရမှာဗျာเนาะဦးမင်းသားကြီးဦးမင်းသားကြီးထိုးလာပြီโอ้เนาะရှမ်းနေလဲဘာသာနဲ့မှထူထားတာမဟုတ်တဲ့အတွက်ကြောင့်လို့ရှမ်းရေเนาะထားတာမဟုတ်တဲ့အတွက်ကြောင့်မလို့စာပင်ထိုးရင်ပေါက်တယ်ဆိုတဲ့အကြောင်းကိုပြောပြရတော့ဟုတ်ဟုတ်မြန်မာဆိုတော့เนาะကျွန်တော်တို့ပြောမယ်ဆိုရင်တော့မြန်မာရှမ်းကို2 3ပေးတယ်ဆိုတဲ့အကြောင်းကိုကြီးကျယ်တာပြန်เนาะတကယ်လဲကျွန်တော်တို့လက်ခံလို့ရပါတယ်ကျွန်တော်တို့ဆရာကိုလည်းစားလိုက်တော့ကံထားတာကြာเนาะကျွန်တော်တို့အမေဟိုပြောမယ်ဆိုရင်တော့ကြာเนาะကျွန်တော်တို့အာဂရဝါဒနာရှင်တယောက်ချင်းဒီတိုင်းကိုလည်းကျွန်တော်တို့ဟိုအာပါဝင်ကြည့်လို့ဒါလည်းဘယ်လိုသားလဲမသိပြန်เนาะကျွန်တော်တို့တိတ်တော့မဖတ်တော့ဘူးပါဝင်ကြည့်လို့တဲ့เนาะဘာလို့ပြောနေတာလဲမသိပြန်เนาะကျွန်တော်တို့ပြောခြင်းနဲ့ဆိုခြင်းနဲ့စကားတွေကိုကျွန်တော်တို့ကောမန့်မှာပုံမှန်လင်းလင်းပြောတာရေးလာလို့ရတယ်ဗျာเนาะကျွန်တော်တို့ကောမန့်ကိုကျွန်တော်တို့အများသိအောင်လုပ်ပါမယ်ဆွေးပြေးပါဦးเนาะကျွန်တော်အစီအစဉ်တင်ခတ်နေတဲ့အတွင်းမှာပဲကျွန်တော်တို့ကတော့နော်ဟိုကျွန်တော်အစီအစဉ်တင်ခတ်နေတဲ့အတွင်းမှာပဲနော်ကျွန်တော်တို့ပွဲကတော့ပြီးဆုံးသွားခဲ့ပြီ